က ပြည်သူပြည်သားအပေါင်းတို့ အားလုံး ဂါရဝပါ။ အေနေ့ ရခိုင်သက္ကရာဇ် 1387 ခုနှစ် ဝါကျွတ်လဆန်း 10 ရက်၊ ခရစ်နှစ် 2025 ခုနှစ် အောက်တိုဘာလ 1 ရက် ဗုဒ္ဓဟူးနေ့ အာရကန် Present Media က မုထပိုင်းသတင်းတိကို စတင် ထုတ်လွှင့် တင်ဆက် ပီလွင်ဖို့ ဖြစ်ပါရေ။ အေနေ့ မုထပိုင်းသတင်းတိကို တို့က အကျော်စံ သိန်းနု နန့် အတူ အကျော် မင်းခိုင်ဌေးက တင်ဆက် ပီလွင်စွာပါ။ ဟုတ်ပါရေ မမ မင်းခိုင်ဌေး။ အကျော်မတို့ ရဟိုင်န့ၣ်ရဲ့ သတင်းတိက တို့က အာရက္ခ ဘင်္ဂလားဒေ့ရှ် နယ်စပ်မှာ အကြမ်းဖက်အဖွဲ့ သိမ်းပိုက်ထားရေ ရုပ်အလောင်း ငါးလောင်းကို ရှာတွေ့ခပါရေ။ နောက်ပြီးကေ ပလက်ဝ အပါအဝင် အာရက္ခပြည်မှာ 3 ရက်တာ ကာလအတွင်း စစ်ကောင်စီက ဟယ်လီကော် လက်နက်ကြီး ပစ်ခတ် တိုက်ခိုက်မှုတိကြောင့် အရပ်သားပြည်သူ လေး ယောက် သေဆုံးခရပြီးကေ 24 ယောက် ထိခိုက်ဒဏ်ရာ ရဟိုင်ခရေ သတင်းနန့် အာရက္ခဒေသ လမ်းမကြီးတိထဲမှာ ကျွဲနွား ဆိတ်တိ မကျော်ကပ်ဖို့ကို ULA ဒေသဆိုင်ရာ အာဏာပိုင်တို့က ဆက်လက် လုပ်ဆောင်လွင်ဟိုင်န့ၣ်ရဲ့ သတင်းတိ ဖြစ်ကတ်ပါရေ။ မ မင်း ခိုင်ဌေး ဘက်သို့ ရဟိုင်န့ၣ်ရဲ့ သတင်းတိကို လေ့ တစ်ခေါက် ပြောပြပီပါလင်။ ဟုတ်ပါယ မ စံ သိန်းနု။ အေနေ့ နားထောင်ကပ်ရဖို့ ပြင်ပသတင်းတိက တို့က မြောင်းခင်မှာ စစ်ကောင်စီ ဒရုန်းနန့် ဗုံးကြဲလို့ သားအမိ နှစ် ယောက် သေဆုံးလာပါရေ။ မြန်မာပြည်မှာ ရွေးကောက်ပွဲ ဥပဒေနန့် ဆက်စပ်လို့ ဖမ်းဆီးခံရသူ 12 ယောက်ထိ ဟိန်းလာ ဆိုရေ သတင်းနန့် ကစၢ်တော်မှာ ဖားဆိတ် စစ်ကောင်စီ စစ်ကြောင်းက အရပ်သား နေအိမ် 73 လုံးကို မီးတိုက် ဖျက်ဆီး ဆိုရေ သတင်းတိ အပါအဝင် အရာ အားကစား သတင်းတိကို လေ့ ပြောပြ ပီလွင်စွာပါ။ အရင်ဆုံး အနေနန့် မ စံ သိန်းနု ဘက်ကို ရောက်ဟိုင်န့ၣ် ပြည်တွင်း သတင်းတိကို လေ့ တစ်ခေါက်လောက် ပြောပြ ပီပါဗလင်။ ဟုတ်ပါရေ မ မင်း ခိုင်ဌေး။ အကျော်မတို့ ရဟိုင်န့ၣ်ရဲ့ သတင်းတိ အထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ အာရက္ခ ဘင်္ဂလား နယ်စပ်မှာ အကြမ်းဖက်အဖွဲ့ သိမ်းပိုက်ထားရေ ရုပ်အလောင်း ငါးလောင်းကို ရှာတွေ့ခပါရေ။ အာရက္ခ ဘင်္ဂလားဒေ့ရှ် နယ်စပ် မောင်တောမြို့ မြောက်ပိုင်း အောင်အောင်ချောင်း ရွာ အနားမှာ အကြမ်းဖက် ARSA အဖွဲ့က သိမ်းပိုက်ထားရေ အရပ်သား ငါး ယောက်၏ ရုပ်အလောင်းကို စက်တင်ဘာလ 29 ရက်နေ့မှာ တွေ့ဟိုင်ခရေလို့ သိရပါရေ။ ယ ရုပ်အလောင်းတိမှာ တို့က တမန်သား ရွာက ပျောက်နီကတ်ရေ လူတိ ဖြစ်ရေ အသက် 45 နှစ်အရွယ် ဦးမောင်မောင်လှိုင်၊ အသက် 43 နှစ်အရွယ် ဦးမောင်အေးလှိုင်၊ မောင်စိုးလှိုင် 37 နှစ်၊ 42 နှစ်အရွယ် မောင်ကြံသိန်းနန့် မ အေးစန္ဒာနွယ် 38 နှစ်တို့ ဖြစ်ကတ်ပါရေ။ ယ အလောင်းတိကို တို့က စက်တင်ဘာလ 29 ရက်နေ့က အောင်အောင်ချောင်း ရွာ အနားမှာ တစ်နေရာစီ မြှုပ်နှံထားပနာ တွေ့ဟိုင်ခရေလို့ ဒေသခံတို့က ဆိုပါရေ။ သူရို့ ငါး ယောက်စွာ စက်တင်ဘာလ လဆန်းပိုင်းကပင် အောင်အောင်ချောင်း ရွာမှာ အလုပ် လာလုပ်စွာကနိန် အကြမ်းဖက် ARSA အဖွဲ့၏ ဖမ်းဆီး သတ်ဖြတ် ခြင်းကို ခံခရပနာ ပျောက်ဆုံးနီစွာ လေ့ ဖြစ်ပါရေ။ ယ နောက် စက်တင်ဘာလ 29 ရက်နေ့မှာ အကြမ်းဖက် ARSA အဖွဲ့က ရက်ရက်စက်စက် ဖမ်းဆီး သတ်ဖြတ်ပနာ မြှုပ်နှံထားရေ အလောင်းတိကိုရာ ပြန်ရှာတွေ့ခပါရေ။ မောင်တောမှာ စက်တင်ဘာလ 16 ရက်နေ့က လေ့ အိမ်ဆောက်ဖို့ ဝါခွက် လာစွာကနိန် ပျောက်ဆုံးလာရေ ဒူးညို ရွာသား နှစ် ယောက်ကို လိုက်လံ ရှာဖွေခရေ အာရက္ခ တပ်ဖွဲ့ဝင် တစ် ယောက်ကို လေ့ ARSA အဖွဲ့က ဖမ်းဆီး သတ်ဖြတ်မှုတိ ပြုလုပ်ခပါသေးရေ။ မောင်တောမှာ တမန်သား ဒူးညို ရွာသားတိ အပါအဝင် နယ်စပ်ဒေသမှာ အဆက်အသွယ် မရဘဲ ပျောက်ဆုံးနီကတ်ရေ ဒေသခံ အရပ်သား 11 ယောက်ထက်မနည်း ဟိန်းနီပြီးကေ သူရို့ကို အကြမ်းဖက် ARSA အဖွဲ့က ဖမ်းဆီး သတ်ဖြတ်လိုက်ပီ ဖြစ်ကြောင်းကို လေ့ ရခိုင်အမျိုးသား အဖွဲ့ချုပ် ၏ စက်တင်ဘာလ 29 ရက်နေ့က ထုတ်ပြန်ချက်မှာ ရေးသားထားပါရေ။ ယ အပြင် ဘင်္ဂလားဒေ့ရှ် အာရက္ခ နယ်စပ် တစ်လျှောက်မှာ နေထိုင်နီကတ်ရေ မွတ်စလင် မဟုတ်တဲ့ ရခိုင် အပါအဝင် တခြား မျိုးနွယ်စု တချို့ကို ARSA၊ RSO အဖွဲ့တိက အကြမ်းဖက် သတ်ဖြတ်လိုက်ရေ ဖြစ်စဉ်စွာ အေ ရက်ပိုင်းတိ အတွင်း သုံး ခု အထက် ဟိန်းခရေလို့ လေ့ ထုတ်ပြန်ချက်မှာ ရေးသား ပါဟိုင်ပါရေ။ ဆက်လက်ပြီးကေ ပလက်ဝ အပါအဝင် အာရက္ခ ပြည်မှာ 3 ရက် အတွင်း စစ်ကောင်စီ လေကြောင်း လက်နက်ကြီးတိ ပစ်ခတ်မှုကြောင့် အရပ်သား ပြည်သူ လေး ယောက် သေဆုံးပြီးကေ 24 ယောက် ဒဏ်ရာ ရဟိုင်ခပါရေ။ ပလက်ဝ မြို့ အပါအဝင် အာရက္ခ ပြည်မှာ ယခု စက်တင်ဘာလ 29 ရက်နေ့ကနိန် 29 ရက်နေ့အထိ 3 ရက်တာ ကာလအတွင်း အကြမ်းဖက်ဖက်စစ် စစ်ကောင်စီ လေကြောင်းနန့် လက်နက်ကြီး ပစ်ခတ် တိုက်ခိုက်မှုတိကြောင့် အရပ်သား ပြည်သူ လေး ယောက် သေဆုံးပြီးကေ 24 ယောက် ထိခိုက်ဒဏ်ရာ ရဟိုင်ခရေလို့ အကျွန်ုပ် Arakan Present Media က ကောက်ယူထားရေ စာရင်းတိ အရ သိရပါရေ။ ယ သေဆုံးခရေ လူတိမှာ တို့က ပလက်ဝ က နှစ် ယောက်၊ သံတွဲက တစ် ယောက်နန့် ရသေ့တောင်က တစ် ယောက်တို့ ဖြစ်ပြီးကေ ဒဏ်ရာ ရဟိုင်ခရေ လူတိမှာ တို့က ပလက်ဝ က 19 ယောက်နန့် သံတွဲက ငါး ယောက်တို့ ဖြစ်ကတ်ပါရေ။ အကြမ်းဖက်ဖက်စစ် စစ်ကောင်စီစွာ Jet Fighter နန့် စက်တင်ဘာလ 29 ရက်နေ့ နေခင်း 12 နာရီ 31 မိနစ် အချိန်လောက်မှာ ပလက်ဝ မြို့က ပြည်သူ့ဆေးရုံကြီးကို တစ် ကြိမ်၊ 12 နာရီ 36 မိနစ်မှာ ဇိုဖုန်းဆိုင်ကို တစ် ကြိမ်၊ 12 နာရီ 40 မိနစ်မှာ ဘိုတလေးကို တစ် ကြိမ် စုစုပေါင်း သုံး ကြိမ် တိုင်တိုင် ဗုံးချ တိုက်ခိုက်ခပါရေ။ ယ ဗုံးချ တိုက်ခိုက်မှုကြောင့် အမျိုးသမီး နှစ် ယောက်မှာ သေဆုံးခပြီးကေ 19 ယောက် ထိခိုက်ဒဏ်ရာ ရဟိုင်ခပနာ ဆေးရုံအပါအဝင် လူနေအိမ်တချို့မှာလည်း ပျက်စီးခရပါရေ။ ယင်းအတူ သံတွဲမြို့ အမှတ် 4 ရပ်ကွက်ကို စစ်ကောင်စီစို့ ဂျက်ဖိုက်တာနန့် စက်တင်ဘာလ 27 ရက်နေ့ ညစာ 8 နာရီ 27 မိနစ်မှာ တစ်ကြိမ်နန့် 8 နာရီ 32 မိနစ်မှာ တစ်ကြိမ် စုစုပေါင်း နှစ်ကြိမ်တိုင်တိုင် ဗုံးကြဲတိုက်ခိုက်မှုတိ ပြုလုပ်ခပါရေ။ ယင်း ဗုံးကြဲတိုက်ခိုက်မှုတိမှာလည်း သံတွဲမြို့ အမှတ် 4 ရပ်ကွက်က မိသားစုဝင် ခြောက် ယောက်ထဲက တစ် ယောက်မှာ ကွာရှင်း သေဆုံးခရပြီးကေ ကျန်ရေ အသက်မပြည့်သေးရေ အသက် 6 နှစ်အရွယ် အချေ တစ် ယောက်နန့် အသက် 14 နှစ်အရွယ် အချေ တစ် ယောက်ရို့ အပါအဝင် မိသားစုဝင် ငါး ယောက်မှာလည်း ပြင်းပြင်းထန်ထန် ဒဏ်ရာရခပါရေ။ ယင်းအတူ စက်တင်ဘာလ 29 ရက်နေ့ နေ့ခင်း 11 နာရီလောက်မှာ ရသေ့တောင်မြို့နယ် မဇီးကုန်းက ကရိုးဆန်းရွာကို စစ်တွေအခြေစိုက် စစ်ကောင်စီ တပ်ရင်း 1 ကနိန် လက်နက်ကြီးတိနန့် ပစ်ခတ်လို့ ကရိုးဆန်းရွာက အသက် 10 နှစ်အရွယ် အချေ တစ် ယောက်မှာ ဒဏ်ရာရခပြီးကေ ဆေးကုသမှု ခံယူနေရင်း ယင်းနေ့ ညမှာပင် သေဆုံးခရပါရေ။ ယင်းအပြင် စက်တင်ဘာလ 26 ရက်နေ့ ညစာ 3 နာရီ 48 မိနစ်မှာလည်း စစ်ကောင်စီစို့ တောင်ကုတ်မြို့ဟိ အရင်က သူရို့ စကခ 5 အနား တပ်ဦးဘုန်းကြီးကျောင်းကို ဂျက်ဖိုက်တာနန့် ပေါင် 500 ဗုံးတစ်လုံး လာရောက်ပစ်ချခရေပိုင် သံတွဲမြို့နယ် ရသေ့တောင် ပုဏ္ဏားကျွန်း ပေါက်တောမြို့နယ်ရို့ကိုလည်း စစ်တွေမြို့ဟိ အထိုင်စခန်းတိကနိန် နေဗီတိနန့် လက်နက်ကြီး ပစ်ခတ်မှုတိကိုလည်း ဆက်တိုက် ပြုလုပ်လို့ဟိနေကြောင်းလည်း သိရပါရေ။ အကြမ်းဖက်ဖက်ဆစ် စစ်ကောင်စီ၏ AA ကိုပိုင် အပြစ်မဲ့ ပြည်သူရို့ နေထိုင်ရာ မြို့ရပ်ရွာတိကို ရည်ရွယ်ချက်ရှိ လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အပြစ်မဲ့ ပြည်သူရို့ သေဆုံးခရစွာအပြင် သာသနာ့အဆောက်အအုံတိ ဆေးရုံ ဆေးခန်းတိနန့် လူနေအိမ် အများအပြားမှာလည်း ထိခိုက်ပျက်စီးဆုံးရှုံးခရပါရေ။ အာရက္ခဒေသ တိုက်ပွဲတိအတွင်း အထိအခိုက်အကျအဆုံးနန့် ရင်ဆိုင်နေရရေ အကြမ်းဖက်ဖက်ဆစ် စစ်ကောင်စီစို့ အာရက္ခပြည်သူရို့ နေထိုင်ရေ မြို့ရပ်ရွာတိကို အချိန်မရွေး တိုက်ခိုက်လာနိုင်ရေအတွက် အာရက္ခပြည်သူလူထုရို့ အနေနန့် ရေကြောင်း လေကြောင်းနန့် လက်နက်ကြီး ရန်တိကို အရင်ကထက် ပိုလို့ သတိထားကတ်ဖို့ကိုလည်း အာရက္ခပြည်သူ တော်လှန်ရေးအစိုးရက သတိပေး တိုက်တွန်းထားပါသေးရေ။ အရာတစ်ပုဒ်ကတော့ခါ အာရက္ခဒေသ လမ်းမကြီးတိထဲမှာ ကျွဲနွားဆိတ်တိကို မကျော်ကတ်ဖို့ ULA/AA ဒေသဆိုင်ရာ အာဏာပိုင်ရို့က ဆက်လို့ လုပ်ဆောင်လို့ ဟိနေပါရေ။ လက်ရှိမှာ အာရက္ခဒေသအတွင်း ယာဉ်အန္တရာယ် ကင်းရှင်းရေးအတွက် လမ်းမကြီးတိထဲမှာ ပြည်သူရို့ အနေနန့် ကျွဲနွား ဆိတ်စရေ တိရစ္ဆာန်တိကို ထိန်းချုပ်စွာတိ မပြုကတ်ဖို့ အပါအဝင် စည်းကမ်းချက်တိကို အာရက္ခပြည်သူ တော်လှန်ရေးအစိုးရ၏ ဒေသဆိုင်ရာ အာဏာပိုင်ရို့က ကုန်ခရေ ဩဂုတ်လ လကုန်ပိုင်းလောက်ကပင် စပနာ လက်ရှိအချိန်ထိ ဆိုင်းဘုတ်တိကို စိုက်ထူပနာ ဆက်လို့ လုပ်ဆောင်လို့ ဟိနေလို့ သိရပါရေ။ ယင်း စည်းကမ်းချက်တိအတွင်း ကျွဲနွား ဆိတ် တိရစ္ဆာန်တိကို ခရိုင်ချင်းစပ် မြို့နယ်ချင်းစပ် စရေ လမ်းမကြီးတိထဲမှာ မကျော်ကတ်ဖို့ ကားလမ်းထက်တိမှာ ကျွဲနွား ဆိတ်တိကို လွှဲထုတ်စွာတိ မပြုလုပ်ကတ်ဖို့ အပါအဝင် တားမြစ်ချက်တိကို ဖော်ပြပါဟိပါရေ။ ယင်းနောက် ယာဉ်သွားလာမှုတိကို အနှောင့်အယှက် ဖြစ်စေပြီးကေ အန္တရာယ် ကျရောက်နိုင်စေရေ လမ်းမတိထဲမှာ ယာဉ်တိကို တင်ထုတ်စွာတိ ပစ္စည်းတိကို ချထုတ်စွာတိနန့် ယာဉ်မတင်ရ သတ်မှတ်ထားရေ နေရာတိမှာ ယာဉ်တိကို လုံးဝ မတင်ကတ်ဖို့ကိုလည်း အသိပေး တိုက်တွန်းထားပါရေ။ ယင်းအပြင် ဈေးဆိုင်ခန်းတိကိုလည်း သတ်မှတ်ထားရေ လမ်းဧရိယာအတွင်းမှာ ဆောက်လုပ်စွာတိ မပြုကတ်ဖို့ကိုလည်း ဒေသဆိုင်ရာ အာဏာပိုင်ရို့က ကန့်သတ် တားမြစ်ထားကြောင်းလည်း သိမြင်ရပါရေ။ ကောင်းပါပြန်ပါ စဲသိန်းတို့ ပြေပါသတင်းတိထဲက အရင်ဆုံးအနေနန့် မြောင်းခိုင်မှာ စစ်ကောင်စီ ဒရုန်းနန့် ဗုံးကြဲလို့ သားအမိ နှစ်ယောက် သေဆုံးပါရေ။ မြန်မာပြည် မန္တလေးတိုင်း မြောင်းခိုင်မြို့နယ် ညောင်ပေါင်ရွာကို ဖက်ဆစ် စစ်ကောင်စီက စက်တင်ဘာ 29 ရက်နေ့မှာ လေကြောင်းကနိန် ဒရုန်းနန့် ဗုံးကြဲတိုက်ခိုက်လို့ သားအမိ နှစ်ယောက် သေဆုံးခကြောင်း မြောင်းခိုင်ခရိုင် လူထုလှုပ်ရှားမှုကော်မတီက စက်တင်ဘာ 29 ရက်နေ့ နေ့ခင်းပိုင်းမှာ သတင်းထုတ်ပြန်ပါရေ။ ထုတ်ပြန်ချက်မှာ စက်တင်ဘာလ 29 ရက်နေ့ မိုးထ 10 နာရီလောက်မှာ မြောင်းခိုင်မြို့နယ် ညောင်ပေါင်ရွာကို ဖက်ဆစ် စစ်ကောင်စီတပ်က ဒရုန်းနန့် ဗုံးကြဲတိုက်ခိုက်ခလို့ အသက် 65 နှစ်အရွယ် အမျိုးသမီးနန့် သားဖြစ်သူ အသက် 40 အရွယ်ရို့မှာ ဗုံးစထိမှန် သေဆုံးလာရေလို့ ဖော်ပြထားပါရေ။ သေဆုံးလာရေ အမျိုးသမီးမှာ ကျန်းမာရေး မကောင်းရေအတွက် လာမရောက်လာမရောက် ဖြစ်နေသူ တစ်ယောက် ဖြစ်တေလို့လည်း ဆိုပါရေ။ ယင်းအတူ ကုန်ခရေ စက်တင်ဘာ 18 ရက်နေ့ကလည်း မြောင်းခိုင်မြို့နယ် ကျောက်တိုင်ရွာ အရှေ့ဖက်နန့် တောင်ဖက်ရို့ကို ဂျိုက်ရိုကော်ပတာ သုံးစီးနန့် ဗုံးသီးတိ ကြဲချခရေလို့ ဆိုပါရေ။ ဆက်လက်ပြီးကေ မြန်မာပြည်မှာ ရွေးကောက်ပွဲဥပဒေနန့် ဆက်စပ်လို့ ဖမ်းဆီးခံရသူ 12 ယောက်ထိ ဟိလာဆိုရေ သတင်းပါ။ မြန်မာပြည်တဝန်း ရွေးကောက်ပွဲဥပဒေနန့် ဖမ်းဆီးခံရသူ 12 ယောက်ထိ ဟိလာရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က စက်တင်ဘာ 29 ရက်နေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်မှာ ဖက်ဆစ် စစ်ကောင်စီစို့ 2020 ရွေးကောက်ပွဲကလည်း စာရင်းမှားဟိရေလို့ စွဲဆိုပနာ မတရားသဖြင့် နိုင်ငံအာဏာ လုယူခပြီး ဒေကုတခါ စစ်မှန်မဟုတ်တေ ရွေးကောက်ပွဲကို ကျင်းပဖို့ လုပ်နေချိန် ယင်းရွေးကောက်ပွဲကို ဆန့်ကျင်ဆန္ဒထုတ်ဖော်သူတိုင်းကို မတရားဖမ်းဆီးပန ထောင်ဒဏ်ချမှတ်စောတိ လုပ်ဆောင်နေရေလို့ ဖော်ပြထားပါရေ။ ယင်းရွေးကောက်ပွဲကို ဆန့်ကျင်ဆန္ဒထုတ်ဖော်မှုအတွက် ဖမ်းဆီးခံရသူ 12 ယောက်ထိ ဟိန်းလာပန ယင်းအထဲမှာ အသက် 18 နှစ်အောက် အချေတိလည်း ပါဝင်ရေလို့ ဆိုပါရေ။ ဖက်ဆိတ် စစ်ကောင်စီဇာ နိုင်ငံတကာကို တရားမျှတရေ ရွေးကောက်ပွဲအဖြစ် ပုံဖော်ဖို့ လုပ်ဆောင်နေကေလည်း တဖက်မှာတော့ သူရို့ ပါးစပ်အတိုင်း အရပ်သားပြည်သူတိကို ပစ်မှတ်ထား တိုက်ခိုက်မှုတိ တင်းလို့မလဘဲ ဆိုးဆိုးဝါးဝါး လုပ်ဆောင်လာသင့်ရေလို့ ဆိုပါရေ။ ဖက်ဆိတ် စစ်ကောင်စီ အရပ်သားကို ပစ်မှတ်ထားပန လေကြောင်းတိုက်ခိုက်မှုတိ ပြုလုပ်ခလို့ ကုန်ခရေ အပတ်အတွင်းကလည်း အရပ်သားပြည်သူ 43 ယောက်ထက်မနည်း အသက်ဆုံးရှုံးခရရေလို့ ဖော်ပြထားပါရေ။ နောက်ဆုံးတစ်ပုဒ်အနေနဲ့ ကစေတိုမှာ ဖက်ဆိတ် စစ်ကောင်စီ စစ်ကြောင်းက အရပ်သားနေအိမ် 73 လုံးကို မီးတိုက်ဖျက်ဆီးပါရေ။ ကရင်နီပြည် မဲတဝယ်ခရိုင် ကျောက်လှေကားရွာက အရပ်သားနေအိမ် 73 လုံးကို ဖက်ဆိတ် စစ်ကောင်စီတပ်က စက်တင်ဘာ 30 နေ့မှာ မီးတိုက်ဖျက်ဆီးခရေလို့ KNU မဲတဝယ်ခရိုင်က သတင်းထုတ်ပြန်ပါရေ။ ထုတ်ပြန်ချက်မှာ တိုက်ပွဲနဲ့ သက်ဆိုင်မှု လုံးဝမရှိရေ ကျောက်လှေကားရွာက ပြည်သူလူထုပိုင်ရေ နေအိမ် 73 လုံးကို ဖက်ဆိတ် စစ်ကောင်စီတပ်က အကြောင်းမဲ့ မီးတိုက်ဖျက်ဆီးခရေလို့ ဖော်ပြထားပါရေ။ ဖြစ်စဉ်မှာ စက်တင်ဘာ 30 နေ့ မွန်းတည့်ပိုင်းက သရက်ချောင်းမြို့ကပင် တောင်ပြောင်းရွာဖက်ကို စစ်ကြောင်းထိုးလာရေ ဖက်ဆိတ် စစ်ကောင်စီ တပ်ရင်း 403၊ 404၊ 405 စရေ ပူးပေါင်းစစ်ကြောင်းကို KNLA တပ်မဟာ 4 လက်အောက်ခံ တပ်ရင်း 12 နဲ့ တော်လှန်ရေးပူးပေါင်းတပ်ရို့က ကြားဖြတ်တိုက်ခိုက်ခရေလို့ ဆိုပါရေ။ ယင်းပ ကြားဖြတ်တိုက်ခိုက်ခံရရေ ဖက်ဆိတ် စစ်ကောင်စီဇာ အကြောင်းမဲ့စွာနဲ့ စစ်ကြောင်းတစ်လျှောက်က ကျောက်လှေကားရွာကို မီးတိုက်ဖျက်ဆီးခစွာ ဖြစ်ပါရေ ။ ဟုတ်ပါရေ မမီခိုင်တဲ့ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးကေပါမယ်။ O'Reilly ကို စာချုပ်သက်တမ်းတိုးနိုင်ခရေအတွက် ကျေနပ်မိရေလို့ ဂွါဒီယိုလာ ပြောကြားလိုက်ပါရေ။ ပရီးမီးယားလိဂ်ကလပ် မန်စီးတီးအသင်း၏ နည်းပြဖြစ်သူ ဂွါဒီယိုလာက ကွင်းလယ်လူငယ်ကစားသမား နီကို အိုရိုင်လီကို စာချုပ်သက်တမ်းတိုးနိုင်ခရေအတွက် ကောင်းကောင်းကျေနပ်မိရေလို့ စက်တင်ဘာလ 29 ရက်နေ့က အင်တာဗျူးတစ်ခုမှာ ပြောကြားခပါရေ။ အိုရိုင်လီက အများကြီး တိုးတက်လာရေအတွက် ကျွန်တော် သူ့ကို လိုအပ်ပါရေ။ သူ အသင်းမှာ ကာလရှည်နေနိုင်ဖို့အတွက်လည်း လိုအပ်စွာတိကို အားထုတ်ပန လုပ်ခပါရေ။ ကျွန်တော် အမှန်တကယ် ကျေနပ်မိပါရေ။ သူ စလို့ကစားတေ အချိန်ကပင် ခရစ္စတယ်ပဲလေ့နဲ့ FA ဖလား ဗိုလ်လုပွဲမှာ တစ်ပွဲသာ ရှုံးခရေလို့ ကျွန်တော် ထင်ပါရေလို့ နည်းပြဖြစ်သူက ပြောပါရေ။ မန်စီးတီးအသင်းအနေနဲ့ အသက် 20 အရွယ် အင်္ဂလန် ပရော်ဖက်ရှင်နယ် နီကို အိုရိုင်လီကို 2024 ခုနှစ်မှာ စီးတီးအကယ်ဒမီကနေ စတင်ခေါ်ယူလိုက်ပြီးကေ လက်ရှိ စက်တင်ဘာလ 26 ရက်နေ့မှာ 2023 ခုနှစ်အထိ စာချုပ်သက်တမ်း 5 နှစ် တိုးလိုက်စွာ ဖြစ်ပါရေ။ မန်စီးတီးအသင်းအနေနဲ့ ဒေရာသီမှာ အိုရိုင်လီအပါအဝင် ရူဘင်ဒီးယက်စ်၊ နီကို လီဝစ်ရို့ကိုလည်း စာချုပ်သက်တမ်းတိုးထားကြောင်းလည်း သိရှိရပါရေ ။ ဟုတ်ပါယ မစဲသိန်းနော် အတစ်ပုဒ်အနေနဲ့ ဆလီဘာကို စာချုပ်သက်တမ်းတိုးဖို့ အာဆင်နယ် သဘောတူညီမှု ရရှိလာပါရေ။ ပရီးမီးယားလိဂ်ကလပ် အာဆင်နယ်အသင်းဇာ အသင်း၏ ဘီးကစားသမား ဆလီဘာကို 2030 ခုနှစ်အထိ စာချုပ်သက်တမ်းတိုးဖို့ သဘောတူညီမှု ရရှိထားရေလို့ စက်တင်ဘာ 30 နေ့ ESPN သတင်းမှာ ဖော်ပြခပါရေ။ အာဆင်နယ်အနေနဲ့ အသင်း၏ ပြင်သစ်ဘီးကစားသမား ဝီလီယံ ဆလီဘာကို 2030 ခုနှစ်အထိ 5 နှစ် စာချုပ်ချုပ်ဆိုဖို့ ကစားသမားနဲ့ သဘောတူညီမှု ရရှိထားစွာပါ။ အသက် 24 နှစ်အရွယ် ဆလီဘာအနေနဲ့ 2019 ခုနှစ်မှာ စိန့်အက်တီယန်းအသင်းကနေ ယူရို သန်း 30 နဲ့ အာဆင်နယ်ကို ရောက်ရှိလာပြီးနောက် အစောပိုင်း သုံးရာသီမှာ ပြင်သစ်ကလပ်ဖြစ်တေ နိစ်နဲ့ မာဆေးအသင်းရို့မှာ အငှားလာရောက်ကစားခရပါရေ။ ကမ္ဘာ့အကောင်းဆုံး ဗဟိုကစားသမားတိထဲက တစ်ယောက်အဖြစ် သတ်မှတ်ခံထားရရေ ပြင်သစ်လက်ယာစွန် ဆလီဘာဇာ အာဆင်နယ်အတွက် ပြိုင်ပွဲစုံ 140 မှာ 89 သွင်း သုံးဂိုး ဖန်တီးပေးထားပါရေ။ ဟုတ်ပါရေ။ ဒေနေ့ မွန်းတည့်ပါ သတင်းအစီအစဉ်ကိုတော့ခါ ကျွန်တော် ညီမနှစ်ယောက်က ပြောပြပေးခခဲ့စွာပါ။ အာရကန် ပရိသတ်မီဒီယာက ထုတ်လွှင့်တင်ဆက်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနဲ့ ညစာ 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာ၏ application ကို Google Play Store မှာ download လုပ်ပန နားထောင်နိုင်ပါရေ ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် အာရကန် ပရိသတ်မီဒီယာ ညီအစ်ကိုမောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။